କଇଗୋ ଲେଖିଛେ ବାବୁ ଗଲ ହବଲାଟର। I love you ବେହା ପତର। ଲେଖିଛେ ବାବୁ ଗଲ ହବଲାଟର। I love you ବେହା ପତର। ତୁମ ତାକର ଭଲ ସାରୁଆ। ଝିନା ଗୋ ଢୁଲିଆ ପିଲା। ହଏ ଗୋ ନେଇଯ ଗୋ, ମାନି ଯ ଗୋ, ମୋର ରାଧା ଆମ ଘର। ନେଇଯ ଗୋ, ମାନି ଯ ଗୋ, ମୋର ରାଧା, ଏ ମୋର ଚୁନି, ଏ ମୋର ଚୁନି ମକର। ମକର ଲୋ, ମକର ଲୋ, ଏ ସହିବନି କଣ ଆଇଲ। ମକର ଲୋ, ସଜନୀ ଲୋ, ଏ ତୁମେ ବନେ ହେଲାଇଲ। ହେ ମକର, ଯା ହେଲାନ ହେଲାନ। ଆର୍ ସତ୍ କରି କୁହ ଭାଇ। କାଲେ ନା କି ଯୁଗେ ନା କେନ୍ତା କରି ଆଜି ଆପନ୍ ଘରେ ବୋଲୁଛେଁ। ସତେ କାଁ? କୁରକୁରି, କୁରକୁରି ଘିନି ଦେବୁ ଯା। ଏ ମକର ଲୋ। ଓ କଲି ଲୋ। ହଇଲୋ ଦୁତିକା ବଇଲେ, ଏ ମୋର୍ ସୁନାଲ ସହି। ମା କେନ୍ଟା? ସେ ଗୁପତ କଥା ଏ କହିବି ମୁଇଁ ନା। ସତୀ? ହେ ମକର, ଜଲଦି ଜଲଦି କୁହ ଭାଇ। ମୋର ଆର୍ ଧୈର୍ଯ୍ୟ ହିଁ ନାଇଁ ନା। କହିବି ମୁଇଁ ନା। ସେ ଗୁପତ କଥା ଏ କହିବି ମୁଇଁ। ମତେ ପେଶିଛନ୍ତି ନନ୍ଦର ନନ୍ଦନ। ସତେ? ମତେ ପେଶିଛନ୍ତି ନନ୍ଦର ନନ୍ଦନ। କାଏଁ ବୋଲୁଥିଲେ? ଆର୍ ତୁମ ଠାରେ ତାଙ୍କର ଭରିଛି ମନ ଲୋ, ସେ ତ ପୁରୁଷଙ୍କ ବର। ମକର ଲୋ। ଓ କଲି ଲୋ। ସେ ମୋର ନନ୍ଦ ସୁତ ସଙ୍ଗେ ବିହରି ମୁରଙ୍ଗେ। ଏ ମୋର ରାଧିକେ, ମୋର ମୋହର, ମୋର ବହୁଲ, ମୋର ସଙ୍ଗାତ। ସେ ମୋର ନନ୍ଦ ସୁତ ସଙ୍ଗେ ବିହରି ମୁରଙ୍ଗେ। ମୋର ରାଧିକେ, ମୋର ବହୁଲ, ମୋର ମୋହର, ମୋର ସଙ୍ଗାତ। ସତେ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ସିନା ଲୋ ମକର। ଇମା, ଇଟା କାଁ କଥା ନାଇଁ, କାଁ କଥା କହୁଛ ବୋଲୁଛେଁ। ସତେ। ହେ ମକର। ଇମା ରାଧିକା ବଇଲେ ବାଇକି ହେଲୁ। ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ସେ କାହ୍ନୁ ଅଟନ୍ତି ମାନେ ଭଣଜା। ତାଙ୍କ ନାମେ କହୁଁ ନ ପାଇ ଲଜ୍ଜା ଯେ ଆରେ ବିଟପି ଦୁଚାରୀ। ନ ଜାଣି କାଲିଆ ମୋର କହିଥିବେ ଅମା। ହେ ମକର, ସେ ବାବୁ ଛୁଆଟେ ଅଛନ୍। ଲାରେ ଗେଲେ କେନ୍ କଥାଟେ କହୁନ୍ କହୁନ୍ କହିବି ଦେଲେ। ହଁ। ଇ ଦୂତୀ ବୁଢ଼ୀ ବୟସ କେନ୍ତା ନାଇଁ ଜାନଲେ ବୋଲୁଛେଁ। ଆର୍ ନ ଜାଣି କାଲିଆ ମୋର କହିଥିବେ ଅମା। ଇ ମକର ଲୋ, ଇ ତୁଇ ତ ମନେ ନାଇଁ କଲୁ ବିଚାର। ହେ ମକର, ଏନ୍ତା କଥା ମାନେ ଭଲ୍ ନୁହେସେ। ଆର୍ ତମେ ଗୁଟେ ନାରୀ ହେଇକରି ଗୁଟେ ନାରୀକେ କେନ୍ତା କରି ଏନ୍ତା ଲଜ୍ଜିତ କଥା କହି ପାରୁଛ ବୋଲୁଛେଁ। ମୁଇଁ କହେନି ଭା। ହେ ମକର। ସେ ବାବୁ କହିଛନ୍। ଗାଁ ଲୁକେ ଯଦି ଜାନଲେ, କାଏଁ ବୋଲବେ? ଦେଖ ରେ, ସେ ରାଧା ଗୁଟେ ଦୁଚାରୁଣୀଟା, ଗୁଟେ ଅସତୀଟା, ଗୁଟେ କପଟୀଟା, ଆର୍ ଗୁଟେ ବିଟପୀଟା ବୋଲବେ। ତମକେ କେଁ ଭଲ୍ ଲାଗବା କାଁ ବୋଲୁଛେଁ? ଯେ ମକର ହୋ। ଓ କଲି ଲୋ। ତୁମେ ବୋଲଛ ଯେ ସେ ମୋର୍ ଭଞ୍ଜା ଘରେ ଛୁଆ ଅଛନ୍, ଏନ୍ତା କଥା କାହିଁ ଜାନବେ ବୋଲଛ। ବାବୁ ଲେଖି କରି ବି ଦେଇଛନ୍, ଦେମି କାଏଁ? ପଢ଼ବ କାଏଁ? କାଁ ବୋଲି ଲେଖିଛନ୍? ବାବୁ ତମର୍ ଲାଗି ମୋହରା ଖାଇଦେବେ। ହି ମା, କେନ୍ ବାବୁ? ସେ ଗୋପପୁରିଆ ମଜୁର ଚୁଲିଆ। ମା ଗୋ, ସେ ଟିକେ ପିଲା। ଟିକେ ଆର୍ ହେଇଛନ୍। ଦେଖୁଛ ଗୋ ମାମୁଁ, କେଡ଼େଟ୍ ହେଇଥିଲେ ଛୁଆ। ହଁ। କାଣା କାଣା ମାନେ ପରେ କହିଛନ୍, ଇ ମକର। ଆର୍ କାଣା କହିଛନ୍ ବୋଲୁଛେଁ? ଦେଖ, ତୋର ପଢ଼ି ଦେଖ, ପାରବୁ କାଁ ତୁଇ? ପଢ଼ିଛୁ? ନି ପଢ଼ବା? ତମେ ପଢ଼ି ଦିଅ, ତମେ ପଢ଼ି ଦିଅ, ତମେ ଚିହ୍ନିଛ ନା ଗୋ? ହଁ। ଏ ମକର ଲୋ, ଓ କଲି ଲୋ। ତମକୁ ସେ ବାବୁ। ହି ମା, କାଣା ଲେଖା ହେଇଛେ ବୋଲୁଛେଁ? ତମକୁ ସେ ବାବୁ। କାଏଁ ବୋଲୁଥିଲେ? ଏ ତମକୁ ବାବୁ ଗୋ। କାଏଁ ହେଲା ଗୋ? ଆରେ ଡଲା ଡଲା ଭଲ୍ ପାଉଛେ। ସତେ? କେତେ ଓଜନ ହେବା? ଅଧିକ 2 କେଜି, 2.5 କେଜି ହେବା। ଆର୍ ମୁଇଁ କାଁ କନିଆ ବୋଲବା ବଇନି କାଁ? ମୁଇଁ ବି ତ ମାଇ ବୋଲବା ବୋଲଛେ। ଭଲ୍ ପାଉଛେ ବୋଲୁଛୁ ଯେ। ଏ ମାଇ ମାକୁ ତାହା ବୋଲି ଭଲ୍ ପା। ତୁଇ ମତେ ଭଲ୍ ପାସ୍। ମକର ଭଲ୍ ସିନା ପାଏସି। ହେ ତ ମାଇ ବୋଲି କରି ପାଏସି। ହଏ। ସେ ମକର, ଯା ହେଲାନ ହେଲାନ। ଆର୍ ମତେ ଖୁଲି କରି କୁହ ଭାଇ। ଏନ୍ତା ଇଣିଂ ମିଣିଂ କହେଲେ ନାଇଁ ବୁଝି ପାରେ ନାଇଁ କାଁ ଗୋ ମାମୁଁ? ରବ, ଲେଟର ଟିକେ ଗୋଜ କରସି, ଦେମି ତାକୁ। ତୋର ପର୍ସନାଲ ହିସାବେ ପଢ଼ବ। ଏ ମା, କାଣା ଅଛେ ବୋଲୁଛେ? କାଣା ଅଛେ? ହଏ ଗୋ, ଲେଖିଛେ ବାବୁ ଗୋ ଲଭ୍ ଲେଟର। ସତି? ହଏ। ପିଲା ହେନ୍ତାଟା ବି ଶିଖିଲେନ। ହଏ, ମୁଇଁ ଶିଖଉଛେ। ଆର୍ କାଣା ଲେଖିଛନ୍? ଇଟା ସେ ଇଂଲିଶ ପାଠ ରେ ମା। ଓ, ଇଂରାଜୀ ଜି। ଏ ପାଗୋ। ମାମୁଁ ଗୋ, ମୋର୍ ମକର ଇଟା ମାଲପଡ଼ାରେ ପଢ଼ି କରି ତୋର ଆଇଛେ। ହଏ ଗୋ, I love you, ପ୍ରେମ ପତର। ସତି? ଲଭ୍ ଲେଟର ରେ ପଢ଼ୁଛେ। ପିପଲ ପତର ରେ ମା, ପିପଲ ପତର ହେଟା। ହଏ ଗୋ, ତୁମର ତାକର ଭଲ ଓ ସାର। ଦେଖୁଛ ଲୋ ନନୀ, ମୋର୍ ଦୁଃଖ ସୁଖ କଥା ମୁଇଁ ସିନ ଜାନମି। କାଣା? ସେ ବାବୁ କେନ୍ତା ଜାନବେ ଯେ ଲେଖିଛନ୍? ତୋରଟା ଇ ଲେଖବା ପରେ ମାମୁଁ। ହଏ। ଏ ମକର ନେଇ ଯାଗୋ। ଏ ମୋର ମାନି ଯାଗୋ। ଟିକେ ନାଇଁ। ଏ ମୋର ରାଧା ମକର। ମାମୁଁ ଗୋ। ମାଇଲା ଝାବର ହଟ ପିଠା ଧରି ଘରକେ ଯାଉ ବଏଲା। ହେ ପିଲା, ହେଥିର୍ ଭିତରେ ଆର୍ କାଣା କାଣା ବି ଥିବା ଯେ କିଏ ଜାନିଛେ? ନା ରେ ମା, ଇଟା ଦେଖୁଛୁ, ଇଟା କାଁ ସେଟା? କେଡ଼େ ଦେଖୁଛୁ? ଇଟା କଥା କଥା କହିଛି। ସେ ମକର, ଆର୍ କାଣା କାଣା ଲେଖା ହେଇଛେ? କାଣା ଲେଖା ହେଇଛେ? ହଏ ଗୋ, ଲେଖିଛେ ବାବୁ ଗୋ ଲଭ୍ ଲେଟର। I love you ପ୍ରେମ ପତର। ଲେଖିଛେ ବାବୁ ଗୋ love letter. I love you ପ୍ରେମ ପତର। ତୁମ ତାକର ଭଲ ସାର। ଜେନା ଗୋ ଢୁଲିଆ ପିଲା। ହଏ ଗୋ ନେଇ ଯା ଗୋ, ମାନି ଯା ଗୋ, ମୋର ରାଧା ମକର। ନେଇ ଯା ଗୋ, ମାନି ଯା ଗୋ, ମୋର ରାଧା, ଏ ମୋର କୁନି, ଏ ମୋର କୁନି ମକର। ବୋଲୁଥିଲେ। କାଁ ବୋଲୁଥିଲେ? ଏ ମକର ଲୋ। ହୋ କଲି ଲୋ। ଆରେ କାଁ ବୋଲୁଥିଲେ ବୋଲଛ? ହଏ। ତୁମର ଲାଗି ସେ ପିଲା ପାଗଳ ବଝା ହେଇଗଲାନ। ଇମା, ସତେ? ତୁମର ଲାଗି ବଇଁଶୀ ଫୁକୁଛେ, ଫୁକୁଛେ, ଆର୍ ଭୁକେ ଶୁଇ ପଡୁଛେ। ଆର୍ ଖାଇବାର ବି ନାଇଁ କେ। ଶୁଇବାର ବି ନାଇଁ କେ। ପିଲା, ପିଲା, ଓଇ! ପିଲା ଖାଇଲା ଯେ ତାହାକେ ଭୋକ୍ ନାଇଁ। ଆର୍ ବଜାରକେ ଗଲେ ହାଟକେ ଯାଆନ୍ତା ନାଇଁ ଲାଗବା। ଛି ମକର, ସତେ ବାବୁ ଏନ୍ତା ହେଇଗଲେନ। ଦେଖୁଛ ଗୋ ମାମୁଆ, ପିଲାକେ ଭଲ ମନୁଷଟେ ହେବେ ରେ ବଏଲା ବେଲକେ ପାଗଳ ହେଇଗଲେନ। ଏକଦମ ରେ। ବଝା ହେଇଗଲେନ। ବଉରା ହେଇଗଲେନ ପରି। ଛି, ଏତେ କଥା କହି ପାରୁଛ, ଇତାର କଥା ତାର ନେ ଚୁଟି ପାରୁଛ। ଆରେ ପିଲାକେ ସେ ରାଞ୍ଚିକେ ଘାଏ ନେଇ ନାଇଁ ପାରୁଛ କାଁ ବୋଲୁଛେ? ରାଞ୍ଚିରେ ନାଇଁ ଛାଡ଼େ। ଆର୍ କେନେ ଛାଡ଼ବା? ତୁମର ନେ ଛାଡ଼ବା। ଇମା, ସତେ? ହଏ। ସେ ମନେ ଥାଇ କାଣା ଅଛେ ବୋଲୁଛେ? ତୁମର ନା ସବୁ ଅଛେ। ସତେ? କହିଲୁ। ସେ ମକର ଲୋ, ହେ ପିଲାକେ କହେବ ଯେ ଆସ କହେମି। କାଁ ବୋଲମି? ଆର୍ କପାଲେ ଅଛେ ମୋର୍ ସିନ୍ଦୁର ଟିକା, ମୋର୍ ହାତେ ଅଛେ କାଚ ଚୁଡ଼ି। ଆର୍ ବିହାତି ହେନି ନ ମୁଇଁ ମକର ଲୋ, କୁଆଁରୀ ଅଛେ କେଁ ଥୁଡ଼ି। ନାଇଁ କାଁ ଗୋ ମାମୁ, ହେ ପିଲା ଭଲ ନାଇଁ ଜାନଲେ ନାଇଁ ଦେଖଲେ, ତମେ କେନ୍ତା ନାଇଁ ଜାନୁଛ ବୋଲୁଛେଁ। ଆର୍ କପାଲେ ଅଛେ ମୋର୍ ସିନ୍ଦୁର ଟିକା, ହାତେ ଅଛେ କାଚ ଚୁଡ଼ି। ବିହାତି ହେଲି ନ ମୁଇଁ ମକର ଲୋ, କୁଆଁରୀ ଅଛେ କେଁ ଥୁଡ଼ି। ସବୁ ଦେଖୁଛେ, ସବୁ ଜାନୁଛେ, ସବୁ ଦେଖୁଛ, ସବୁ ଜାନୁଛ, ମୁଇଁ ଆଏ ବୋଲି ଗୁଟେ ପୁଅ ଆସେନ। ମାମୁ ବୁଆ, ଇ ଗପ ପୁରା ଜାନଲେ ଆର୍ ମୋର୍ ଇଜ୍ଜତ ମତ ରହେବା କାଁ ବୋଲୁଛେଁ? ବିଲକୁଲ ନାଇଁ ରେ ମା। ଇ ମକରା, ଆର୍ ସବୁ ଦେଖୁଛ, ସବୁ ଜାନୁଛ, ସବୁ ଦେଖୁଛ, ସବୁ ଜାନୁଛ, ମୁଇଁ ଆଏ ବୋଲି ଗୁଟେ ପୁଅ ଆସେନ। ଫେର୍ କାଏଁ ହେଲା ଯେ ସେ ନନ୍ଦର ପିଲା ମତେ କରୁଛନ୍ ପସନ୍ଦ, ମତେ ମାରୁଛନ୍ ଲାଇନ। ଫେର୍ କାଏଁ ହେଲା ଯେ ସେ କଳା କାନୁ ମତେ କରୁଛନ୍ ପସନ୍ଦ ଗୋ ସତେ, ମତେ ମାରୁଛନ୍ ଲାଇନ। ହେ ମକର, ସେ ବାବୁ ଭାଲ ଛୁଆ ଲୋକଟେ ନାଇଁ ଜାନୁଛନ୍। ହଁ। ତମେ ତ ଜାନୁଛ, ଜୁହାର ହେନ୍ତା ବଲବ। ଇ ମକର, ସେ ପିଲାକେ ଗା ଭୁର୍ତେଇ ଦେବ ନାଇଁ କାଁ ଗୋ ମାମୁ? ଇ ମକର ଲୋ। ଓ କଲି ଲୋ। ତୁମେ ନାଇଁ ଯାଅ? ସତେ ନାଇଁ ଯାଅ? ହୁଇ। ବୋଇଲେ ମାମୁ ଆମେ ପଲାମା। କାଁ କର୍ମା ଇନେ? ହଁ। ଯିମୁ ନ? ଇ ମକର। ଚଲ ଭାଇ। ଆର୍ ପ୍ରକୃତରେ ଯଦି ସେ କଳା କାହ୍ନୁ କହି ପଠେଇଛନ୍, ହଁ। ସେ ବାବୁକେ କାଁ ବଲବ ଜାନିଛ? କାଁ ବଲବି? ସେ ବାବୁ ଗୋ, ହଁ। ତୁମର ମାଇଁ ପରେ ମାସ ମାସ କରି 12 ମାସ ଯାକେ ବାରୁଣେ ଅଛନ୍। ହଏ, ହଏ। ଆର୍ କେନ୍ ଦିନ ଯିବ ଯେ ତମେ ପରେ ନିଜେ ଯ ବଲବ। ଏନ୍ତା କାଁ? ହୁଇ। ହଇଲୋ ଦୁତିକା ବଇରେ, ଆରେ ଯାଉଛି ମୁଇଁ। ଆର୍ ମୋର୍ ବଡ଼ ସଜନୀ।